ເພາະວ່າຢູ່ປະເທດໄທຄືແບບຈະມີຕຶກສູງຫຼາຍທຸກຄົນເນາະ ຊ່ຳທີ່ແບບນີນາໄປຫັ້ນນະ ແບບແທບທົ່ວແບບແຖວກຸງເທບ ແຖບນີ້ທຸກຄົນເນາະ ແຖວຈະແບບເປັນຕຶກສູງໆໝົດເລີຍຫັ້ນນະ. ມາຢູ່ວ່າທີ່ປະເທດໄທເກີດແຜ່ນດິນໄຫວ ທີ່ລາວມີແບບມີຜົນກະທົບ ມີອະໄລໄໝ? ກໍຢູ່ລາວກໍມີທຸກຄົນເນາະ ແຕ່ວ່າໜ້າຈະເປັນແຖວນະຄອນຫຼວງເນາະທຸກຄົນເນາະ ແຕ່ວ່າມັນກໍອາດຈະບໍ່ແຮງເທົ່າຢູ່ປະເທດໄທທຸກຄົນເນາະ ອາດຈະບໍ່ແຮງເທົ່າຢູ່ແຖວກຸງເທບຫຍັງຫັ້ນ. ສະບາຍດີເດີ ສະບາຍດີ ສະບາຍດີແມ່ ສະບາຍດີ. ຍິນດີຕ້ອນຮັບເຂົ້າສູ່ຊ່ອງຂອງມີນາສາວຫຼວງພະບາງເດີທຸກຄົນເອີຍ. ປ້າ ສຽງຈັກຈັ່ນແບບດັງແຮງຂະໜາດ. ມື້ນີ້ໄທເກີຊິໄປໃສມື້ນີ້ນະ? ໄປເອົາເຄື່ອງ. ຊິພາໄທເກີໄປເອົາເຄື່ອງທຸກຄົນເນາະ ທີ່ພໍ່ລຸງເພິ່ນຝາກມາ ຝາກມາປະມານ 2 ອາທິດກວ່າທຸກຄົນ ແຕ່ວ່າຫາກໍມາຮອດເກືອບ 3 ອາທິດລະ. ແມ່ນ ພໍດີ 3 ອາທິດກັບມື້ນີ້ ເພາະວ່າໜ້າຈະມີບັນຫາຫຍັງຢູ່ກ່ຽວກັບພຸ້ນແຫຼະທຸກຄົນເນາະ. ເພາະວ່າແບບໄປເບິ່ງທຸກມື້ທຸກມື້ ຄືວ່າເຄື່ອງຄືນານມາຮອດແທ້ເນາະ ແບບໄທເກີຄອງຖ້າແຮງເລີຍເນາະ. ພໍດີມື້ອື່ນເປັນວັນເກີດໄທເກີແດ່ເນາະທຸກຄົນເນາະ ກໍເລີຍວ່າ ສາວໄທເກີ ບໍ່ຮູ້ວ່າເກີຢາກໄດ້ຫຍັງບໍ່ໄທເກີ? ໄທເກີຢາກໄດ້ຫຍັງບໍ່? ຢາກໄດ້ເຄ້ກ. ຮະ? ເຄ້ກ. ຢາກໄດ້ເຄ້ກ. ເອີ ໄທເກີຢາກໄດ້ເຄ້ກເລີຍທຸກຄົນເອີຍ. ດຽວມື້ອື່ນເນາະ ດຽວມື້ອື່ນນະ ມີນາຊື້ໃຫ້ເດີ ເພາະມື້ອື່ນເປັນວັນເກີດໄທເກີທຸກຄົນເນາະ. ດຽວຊິພາອອກໄປເອົາເຄື່ອງກ່ອນ ຊິພາອອກໄປເອົາເຄື່ອງ ບໍ່ຮູ້ວ່າລຸງເພິ່ນຝາກຫຍັງມາແດ່ທຸກຄົນເນາະ. ປ້າ ສຽງຈັກຈັ່ນທຸກຄົນ ມື້ວານນີ້ຫັ້ນນະ ແບບບັນຫາອັນໃຫຍ່ຫຼວງເລີຍທຸກຄົນເອີຍ ເນື່ອງຈາກວ່າອີ່ຫຍັງເກາະ ໄຟຟ້າດັບເນາະທຸກຄົນເນາະ ໄຟຟ້າດັບແບບທົ່ວເມືອງລ້ອງຊານເລີຍ ຈົນແບບມືດມື ຈົນຮອດຕອນດຶກໆມາທຸກຄົນເນາະ ປະມານ ໄດ້ຍິນມີຄົນເວົ້າວ່າໄຟມາໜ້າຈະປະມານ 10 ໂມງທຸກຄົນເນາະ 10 ໂມງ ຫຼືວ່າປະມານເບິ່ງ 1 ທຸ່ມ 2 ທຸ່ມ 3 ທຸ່ມ ປະມານ 4-5 ທຸ່ມນີ້ແຫຼະທຸກຄົນເນາະ ໄຟມາ. ທຳອິດໄຟຟ້າເຂົາເຈົ້າບອກວ່າ ຖ້າສົມມຸດວ່າຍັງແປງ ຍັງເຮັດອີ່ຫຍັງບໍ່ແລ້ວ ກໍໜ້າຈະເປັນ 2 ມື້ ຫຼື 3 ມື້ທຸກຄົນເນາະ. ແຕ່ວ່າອັນນີ້ໄຄ ແຕ່ວ່າໄຟຟ້າມາໄວທຸກຄົນເນາະ ປິດແຕ່ຕອນເຊົ້າໝົດມື້ເລີຍ ປະມານ 8 ໂມງແລ້ວເຂົາເຈົ້າເລີ່ມປິດນະ ເຂົາເຈົ້າເລີ່ມປິດ 8 ໂມງ ແລ້ວກໍມາເປີດຕອນດຶກເນາະທຸກຄົນເນາະ. ຄິດວ່າແບບຊິປິດຫຼາຍມື້ ອີກຢ່າງຄືແບບເນັດກໍແບບມາຂາດໆຫາຍໆທຸກຄົນເອີຍ ດຽວມາ ດຽວບໍ່ໄດ້ ດຽວໄດ້ ດຽວບໍ່ໄດ້ເນາະ ເນັດຫັ້ນນະ. ມື້ວານນີ້ແບບທຸລັງທຸເລຂະໜາດທຸກຄົນ ແບັດໂທລະສັບກໍບໍ່ມີເດ້ເນາະ ມີນາມີພາວເວີແບັງໂຕໜຶ່ງອັນໜຶ່ງທຸກຄົນເນາະ ແຕ່ວ່າຫຼາຍຄົນຂໍສາກນຳກັນຫັ້ນນະ ມີນາໄດ້ສາກເທື່ອໜຶ່ງທຸກຄົນ ກໍນັ້ນກໍຄືແບບໄຟ ພາວເວີແບັງມີນາໝົດເລີຍ ພາກັນແບບ ເພາະວ່າພີ່ອາແນ່ເພິ່ນມາເນາະ ພາກັນໄປຫຼິ້ນຢູ່ລຸ່ມພຸ້ນທຸກຄົນເນາະ ຫຼິ້ນຢູ່ລຸ່ມນ້ຳຊຳ ແບບມ່ວນແຮງທຸກຄົນເອີຍ ໄຟຟ້າບໍ່ມາ ກັບກັນປະມານ 9 ໂມງ ປະມານ 3 ທຸ່ມເລີຍທຸກຄົນເນາະ ກັບກັນປະມານ 3 ທຸ່ມ ເພາະວ່າຂຶ້ນມາເຖິງກໍຄືແບບມືດມິດອິ້ມຊິມໝົດທຸກຄົນ ບ້ານຫັ້ນນະ ເພາະວ່າໄຟມັນດັບຫັ້ນນະ ໄຟມືດໝົດເລີຍ ຢູ່ແຖວລ້ອງຊານນີ້ນະ ແຖວນີ້. ແຕ່ວ່າຖ້າເຂົ້າໄປໃນລ້ອງຊານໃນເມືອງກໍໜ້າຈະມີໄຟເດ້ ເພາະວ່າເຂົາເຈົ້າມີໂຊລາເຊວເດ້ທຸກຄົນເນາະ ແຕ່ຢູ່ໃນບ້ານນີ້ກໍຄືໜ້າຈະບໍ່ມີໃຜມີເລີຍ ແບບບ້ານແບບງຽບແຮງຫັ້ນນະ. ໄປ ຊິພາລິໂຊອອກໄປເອົາເຄື່ອງກັນທຸກຄົນ ມາ ໃຫ້ເຫັນກ້ອງ ເປີດເລີຍ ເປີດເລີຍຕາ ໂອເຄ ເອົາເຄື່ອງເນາະ ເພື່ອຊິໄດ້ເຄື່ອງທຸກຄົນເອີຍ ເປັນອາທິດທີສາມແລ້ວນີ້ເນາະ. ອັນ ອ້າວ ຄືບໍ່ແມ່ນເບີແມ່ ບໍ່ຮູ້ຈະເບີໄວ້ໃສໝົດລະ ແຕ່ວ່າຊື່ນີ້ກໍແມ່ນ ຟ້າເບີຂອງຜູ້ອື່ນ ເບີບໍ່ໄດ້ແມ່ນເບີແມ່ເຂົາ ຈະເບີຂອງໃສ ຈະເບີຢູ່ວຽງນີ້ນະ ເຂົາສົ່ງຢູ່ວຽງ ສົ່ງຕໍ່ຄູນ ຂອງຜູ້ ໂອ້ ຟ້າ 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 ຄູນຕົ້ນຕານ ຄູນຕົ້ນຕານ ບ້ານໂພນມ່ວງ ລ້ອງຊານ ຟ້າເດີ ຟ້າເດີ ຈະໄດ້ມາຫາວ່າແທ້ເອົາວ່ານະ ເອົາເດີ ໜຶ່ງ ສອງ ສາມ ປັບ ຄົນລະຄົນເຫັນເກີບຜູ້ນີ້ຊະກ່ອນ ເຫັນເກີບຢູ່ຫວາ ມີຢູ່ບໍ່ເກີບ ບໍ່ມີ ບໍ່ມີ ເພາະວ່າມັນບໍ່ໄດ້ຊື້ເກີບນະ ເອີ ມັນກໍໄດ້ເບິ່ງ ມັນກໍໄດ້ອັນນີ້ ໂອ້ ກາເຟອີ່ພໍ່ ໂອ້ ກາເຟອີ່ພໍ່ ກາເຟກໍມີ ກໍເບິ່ງດູອັນນີ້ແມ່ນຫຍັງນະ ເບິ່ງດູນະ ເບິ່ງກໍເບິ່ງ ອັນນີ້ ອັນນີ້ ແມ່ແກະກັບແມ່ ນັ່ງລົງ ນັ່ງລົງຢູ່ດີ ໂອ້ ອັນນັ້ນຕິ ລົດ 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 ອັນນີ້ນະ ລົດ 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 ອັນນີ້ລົດ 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 ລົດ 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 ລົດເຕັມເຮືອນເລີຍເນາະ ໄທເກີນີ້ເນາະ ລົດຫຼາຍແບບ ຮັກສາໄວ້ດີເດີ ເພິ່ນຝາກມາໃຫ້ເດີ ບໍ່ຕ້ອງເອົາໄປຫຼິ້ນເລີຍເດີ ທຸກຮອບເລີຍເນາະ ເພິ່ນຝາກໄວ້ ເດີ ບໍ່ຕ້ອງເອົາໄປລົງງານເດີ ແມ່ນ ອັນນີ້ ວ້າວ ລົດຂ້າງໜ້າ ໂອ້ ຄັກແທ້ພຸ້ນນະ ແມ່ນ ແມ່ນວ່າເປັນລົດປະກອບນີ້ ແມ່ນ ອັນນີ້ນີ້ ໂອ້ ເຄື່ອງບິນ ຍົນ ອັນນີ້ຕິ ໂອ້ ອັນນີ້ແມ່ນຄ້າຍໆໝາກຂ່າງຊີ້ ອັນນີ້ນະ. ເອີ ໝາກຂ່າງໄຟຟ້າ ມັນວ່ານັ້ນແຫຼະ. ເອີ ງາມຂະໜາດເລີຍ. ຂ່າງໄຟຟ້າ. ຈະອອກຢູ່ເນາະ. ເດ້ ລົດນະ ເພາະວ່າຕົວນີ້ມັນລົງນ້ຳໄດ້ ແຕ່ວ່າຕ້ອງອັນໄປແກະຖ່ານອອກ. ບໍ່ຄືວ່າ ເອີ ບໍ່ໃຫ້ລົງ. ເອີ ເອີ ເຈົ້າ ເຈົ້າແມ່ ເຈົ້າເບິ່ງນີ້ນະ. ໂອ້ ຄັກແທ້ ໝາກຂ່າງໄຟຟ້າ. ຝາກມາສອງອັນນີ້. ໂອ້ ມັນກໍງາມແລ້ວນີ້ນະ. ເກີບໝົດເກີບແມ່ ວ້າ ເກີບໝົດນີ້ນະເກີບ. ຄືງາມແທ້. ໝົດເກີບມັນນະ. ຄັກເນາະ ໄປ ໂອ້ ຄັກແທ້ລົດອັນນີ້ ໂອ້ ງາມເລີຍເນາະ. ປາກທາງ ເບິ່ງອັນກະແຈມເດ້. ລົດນີ້ງາມຂະໜາດ ລົດນີ້ ເບິ່ງ ເອີ ໝຸນໃຫ້. ດຽວໝຸນກ່ອນ ໝຸນກ່ອນ. ໂອ້ ອັນນີ້ຂະໜົມ ຂະໜົມ ຂະໜົມບັກຫຼາຍ ໂຕບໍ່ຊ່າງເຮັດນະ. ຂະໜົມອັນນີ້ນະແຊບນະ. ໝຸນກ່ອນນະ ບໍ່ນະ. ຍັງເຄີຍກິນບໍ່? ໝຸນລະເຮັດຈັ່ງຊີ້ ເບິ່ງ ເບິ່ງ ເບິ່ງເຮັດນະ ນີ້. ຂະໜົມກໍຫຼາຍແທ້. ເອົາ ມັນກົດເອີຍ ວຸ່ນວາຍນະ. ໄວ້ແຄ່ແກງນ້ອຍນີ້. ສຽງຈັກກະຈັ່ນຢູ່ຜູ້ໜຶ່ງອະ ພີ່ນ້ອງ. ແມ່ນ ຈັກກະຈັ່ນຢູ່ຫ້ອງແຫງມາອີກແລ້ວ ເກັບ ສຽງຈັກກະຈັ່ນມັນແຮງໆ. ຟ້າວເທື່ອ ກົດເຮີ ຟ້າວແກະເຄື່ອງກ່ອນ. ຂອງເຮີ ມັດ ດຶງໂຕນີ້. ທາງເຮືອນຊານ ວ້າ ທຸກຄົນລອງສານຮ້ອນໆ ວ່າ ໂຕນີ້. ມື້ວານນີ້ຕອນດຶກຫັ້ນນະ ຮ້ອນໆ. ຢ່າບັງກ້ອງ ຢ່າບັງກ້ອງດີໆ. ຮ້ອນໆ ແບບວ່າອັນ ຝົນຊິຕົກຫັ້ນນະ ແລ້ວມື້ຄືນນີ້ໄຟດັບອີກ ທຸກຄົນເອີຍ ນອນຍັງບໍ່ໄດ້ນະ. ບໍ່ຕ້ອງເອົາລົງໃດ໋ ລົງນ້ຳບໍ່ໄດ້ໃດ໋. ມື້ຄືນນີ້ໄຟດັບ ແບບຮ້ອນໆ ແຮງ ບໍ່ ໄດ້ ເທ່ກໍ ລົງນ້ຳ ເພາະລຸງມັນບໍ່ຝາກມາໃຫ້ແລ້ວກໍ ເອົາມາເລີຍ ບໍ່ ລົດທະຫານເດ້. ເອົາໄປໄງແມ່ ກິນກາເຟ. ລົດຈະເອົາໄປຫຼິ້ນກ່ອນ. ຫຍັງ ຝາກປາໝຶກຫຍັງໃຫ້ອີກເນາະ. ປາໝຶກກັບ ເຮົາມັກທອດກິນນະ ແຊບກວ່າອັນແຊບກຸ້ງນັ້ນນະ. ຂະໜົມອັນນີ້ແຊບແທ້. ເອີ ອັນນີ້ກໍຂະໜົມກໍແຊບ. ໂອ້ ໂຈນ ຕາຍແທ້. ໂຈນ ປືນສີດນ້ຳຫວາ? ເອີ ນີ້ ໂອ້ ຄັກໆໆໆ. ສີດນ້ຳ ສີດນ້ຳ ຄັກໆ. ໝູຝອຍນັ້ນແຫຼະ. ເອີ ອັນນັ້ນເກືອບກິນກັບ ເອົາໄວ້ທອດກິນນະ. ເອີ ຂະໜົມອີກ ມັກກິນຢູ່. ເຮົາມັກຫວາ? ປາໝຶກອີກ. ໂອ້ ມີວັນກິນອີກນະ ວັນກິນສອງຫໍ່ພຸ້ນນະ. ເອີ ຂະໜົມ ຂະໜົມອົມກິນເນາະ. ມີໄຟເອົາໄຟເກີ ນີ້ນະ ເອີ ໂອ້ ໂອ້ ກັບໄຟ ໄຟ ເອີ ເອີ ແມ່ນບໍ່? ຄັກໆ. ອັນທີ່ເຮົາດັງແລ້ວມີເຄື່ອງ ເຄື່ອງພົ່ນໄຟອະເນກປະສົງ. ເອີ ແມ່ນບໍ່? ເອີ ຈະສູບ ອີໄຫແພງເນາະ ອີໄຫຢາສູບເນາະ. ເຂົາກິນແຕ່ເຂົ້າໜົມ ທຸກຄົນ ຫຼາຍແຮງ. ແຊບໆ ແຊບໆ ໂຈນຫົວອາຍ. ຂະໜົມມັນຈະຕີແຕກໃນປາກ. ເອີ ອັນນີ້ໜ້າແຊບນະ. ນີ້ໄດ້ຢູ່ຕົວນີ້. ເອົາກົດເຄື່ອງ ເອົາກົດເຄື່ອງ. ໂອ້ ຄືບໍ່ຮ້ອນເອົາລະ ຝົນຊິຕົກອີກຫວາ? ນີ້ໃຜຢູ່ເຂົາອີກເລີຍ. ເອົາ ເອົາ ທຸກຄົນເອີຍ ຄັນໄຟດັບນີ້ຄືຊິດຽວຢູ່ບໍ່ໄດ້ເລີຍ. ເບີດີ ເບີດີມາ ເບີດີໄປເລາະຫຼິ້ນລະ. ໃຜຈະວ່າມາໄວ? ອັນຫຍັງແມ່ລອງກິນນະ ຊິແກະໃຫ້ກິນນະ ລອງກິນນະ ແຊບບໍ່? ໝາລ່າ ໝາລ່າ ນີ້ມັນຄື ເອົາຫົວໃຫ້ໜ້ອຍໜຶ່ງ. ແກງ ຕົວນີ້ຄືນ້ອຍ ຕົວນີ້ເປັນຄົນ ເອີ ຄົນລະອັນກໍ ຕົວນີ້ເປັນໝຶກກຸບ ຕົວນີ້ເປັນອັນນັ້ນ ຄືກັນ. ເຖິງມາ ແຕ່ວ່າຕົວນີ້ເປັນໝາລ່າ. ເອີ ເຜັດ ເຜັດກໍ ແຊບຄືກັນ ແຊບ ເຈ້ສວນ ກິນກັບເຂົ້າຄືແຊບເນາະ. ເຜັດ ເຜັດ ໜຶ່ງ ຄືເຜັດຄືຕົວເກົ່າລະບໍ່ນີ້ນະ. ຜັກກໍບິນແລ້ວແບບໄກໆ ອະ. ແຕ່ໄທເກີຫຼິ້ນບໍ່ເປັນ ໄທເກີຫຼິ້ນ ບໍ່ຕ້ອງເອົາອອກ ເອົາອອກມັນຊະ ຄືໂຕນັ້ນເນາະ. ເອົາໜຶ່ງກ່ອນ. ເປັນຄືງາມ ພໍດີໃກ້ສົງການລະ. ໜ້າຈະຮອດລະ ເນາະ. ໂອ້ ຄັກເນາະ. ໃຫ້ນ້ຳເຈົ້າລະກິນ ພໍ ກາເຟນີ້ ກາເຟຫຍັງ? ກາເຟ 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 ກາເຟອັນນີ້ ກາເຟອັນນີ້ ລົດຄົນໂປ້ ກາເຟຫຼາຍເພິ່ນຝາກມາກິນ. ມີອັນປາໝຶກເດີ ເພິ່ນຝາກ ມີອັນນັ້ນເດີ ເດັກກໍ ຂະໜົມກຸ້ງເນາະ ກາເຟ ຄັກຫວາ? ເປັນຈັ່ງໃດ? ແມ່ນເດີ ລົດມັນລົດທະຫານ. ດູຟ້າມື້ແລງຕາມຊື້ຖ່ານ ເດີ ມື້ແລງຕາມຊື້ຖ່ານໃຫ້ເດີ ຕາມຊື້ຖ່ານແປງເດີ ເອົາໄວ້ກ່ອນ ຕາມຊື້ຖ່ານ ຕາມຊື້ແປງເດີ. ອ້າວ ມີໝໍ້ລົດອັນນັ້ນບໍ່? ມີໝໍ້ລົດທະຫານເລີຍ. ມີໝໍ້ລົດທະຫານ. ຮະ? ອີຊີເດີ ມັນເປັນຝ່າຍສຳຄັນ ຄັກບໍ່ຄັກຄັນ. ແລ້ວຕຳຫຼວດເປີດມັນຢູ່ໃສ? ຄືຊິບໍ່ແຮງ ເອີ ຄັກເວີຍ ເດີ ໄປອີ່ພໍ່ຊິຝາກໄວ້. ໄປອະ. ເອີ ເປັນແກັສ ພໍ່ ແລ້ວເມຍເດ ບີບເອົາຫວາ? ບີບອັນນັ້ນ. ເອີ ແລ້ວກໍໄປຫຼິ້ນກັນເດີ ຢູ່ນັ້ນ. ເດຍຄົນດັງເນາະ. ແກັສ ແກັສຄັກເດີ. ແຮງເນາະ. ໄດ້ດັງໄຟຄື ນີ້ ຢາສູບເພິ່ນກໍຝາກໄວ້ ບຸຫຼີ່ ກາເຟຫຍັງຝາກ? ກາເຟນີ້ເພິ່ນຝາກໄວ້ ກາເຟ. ໂອ້ ຂະໜົມ ຄືຊິຫອມແທ້ ຄືຊິຫອມຂະໜາດ. ຫ້າ ໜຶ່ງ ສອງ ສາມ. ມີປືນຢູ່ບໍ່? ມີຢູ່ບໍ່ເນາະ? ປືນມັນມີ. ຂອບໃຈພໍ່ລຸງແມ່ ເປັນລູກຂອບໃຈ ມາຂອບໃຈພໍ່ລຸງແມ່. ໂອ້ ນີ້ເດ້ທ່ານນະ ທ່ານ ທ່ານເລີຍ. ຂອບໃຈພໍ່ລຸງກ່ອນ. ເອີ ໂອ້ ແມ່ນລະ ເບິ່ງ ຂອບໃຈພໍ່ລຸງກ່ອນ. ມັນເຕືອນທ່ານ. ຂອບໃຈພໍ່ລຸງ ມື້ອື່ນວັນເກີດໄທເກີນີ້ ມື້ນີ້ແກະກ່ອງມານີ້. ໂອ້ຍ ໂຫ ນີ້ຕິ ບໍ່ໄດ້ ມາທາງນີ້ ນັ່ງເລີຍ ນັ່ງໃກ້ຕາຍ. ຂ້ອຍເຮັດໃຫ້ມັນເອົາ ເອົາ ມາພີ້ ມາພີ້ ມານັ່ງໃຫ້ແມ່ຕານ ຂອບໃຈເພິ່ນດີໆ. ມາດູພໍ່ລຸງໄວ້ ຕາມໃສ່ ຕາມສຽງໃຫ້ເດີ ມາເດີ. ນັ່ງລົງນີ້ ນັ່ງນີ້ ນັ່ງລົງ. ຝາກຢູ່ ເອົາໄປເຖາະ ເອົາໄປເຖາະ. ມື້ວານນີ້ໄຟດັບນະທຸກຄົນ ຢູ່ລ້ອງຊານ ຮ້ານປິດເກືອບໝົດທຸກຮ້ານເລີຍ. ປິດເບິດເລີຍ. ແມ່ນ ເພິ່ນສົ່ງກໍປິດຄືກັນ ເພາະວ່າເຂົາເຈົ້າໃຊ້ຄອມໃຊ້ຫຍັງບໍ່ໄດ້ເດ້ ຫາກໍມາເປີດມື້ ເພິ່ນປິ່ນເຄື່ອງຮ້ອນມື້ວານນີ້ເລີຍ ແຕ່ວ່າໄຟດັບ. ຮະ ຜູ້ຫຍັງນະ? ຮ້ອນເອົາຂະໜາດເລີຍ. ຂອບໃຈພໍ່ລຸງ ຂອບໃຈພໍ່ລຸງເລີຍ. ຂອບໃຈເດີ ເວົ້າດີໆ ເວົ້າດີໆ. ຂອບໃຈ. ບໍ່ເວົ້ານະ ຂອບໃຈພໍ່ລຸງ. ຂອບໃຈເດີພໍ່ລຸງ ວ່າເດີ. ຂອບໃຈເດີພໍ່ລຸງ. ຊິຝາກເຄື່ອງຫຼິ້ນໃຫ້ເກີ ເວົ້າດີໆ ເວົ້າດີໆ ນົບໆ ເວົ້າດີໆ. ເອົາໄໝ? ເກີ ຊິຝາກເຄື່ອງຫຼິ້ນໃຫ້ເກີ ໃຫ້ເກີ ວ່າໄໝ? ຝາກເຄື່ອງຫຼິ້ນມາໃຫ້ເກີ. ເອີ ຂອບໃຈຫຼາຍໆເດີ. ຂອບໃຈຫຼາຍໆເດີ. ໃຫ້ພໍ່ລຸງສຸຂະພາບແຂງແຮງເດີ. ວ່າ ວ່າ ວ່າເບິ່ງກ້ອງແນ່. ວ່າເບິ່ງກ້ອງເດີ. ໃຫ້ພໍ່ລຸງສຸຂະພາບແຂງແຮງເດີ. ໃຫ້ພໍ່ລຸງສຸຂະພາບແຂງແຮງເດີ. ຄວາມເຈັບບໍ່ໄດ້ ຄວາມໄຂ້ຢ່າມີເນາະ. ບໍ່ຫົວ ມື້ອື່ນວັນທີ 7 ວັນເກີດໄທເກີເດີ ບອກພໍ່ລຸງແດ່. ມື້ອື່ນວັນເກີດ ອັນວ່າ ມື້ອື່ນວັນເກີດໄທເກີເດີ ອວຍພອນໃຫ້ໄທເກີແດ່ເດີ ແມ່ນ. ພໍ່ລຸງອວຍພອນໃຫ້ໄທເກີແດ່ ມື້ອື່ນວັນເກີດໄທເກີເດີວ່າ. ເອົ້າ ໂອ້ຍ ທຸກຄົນ ມື້ອື່ນວັນເກີດໄທເກີຄົບ 5 ປີແລ້ວເນາະ ແມ່ນບໍ່? ແມ່ນ. ຄົບ 5 ປີ ວັນທີ 7 ເດືອນ 4. ວັນທີ 7 ເດືອນ 4. ແມ່ນເລີຍ ທົ່ງມາເລີຍ ທົ່ງມາໃສ່ນີ້ແບບວ່າ ມື້ອື່ນເກີດຄົບ 5 ປີ ຊິເອົາເຄື່ອງມາແກະມື້ນີ້. ດຽວແມ່ນເຄື່ອງແມ່ນຂອງ ທຸກຄົນເອີຍ ມີມາຍາກຂະໜາດເລີຍ. ທຸກຄົນເອີຍ ຫຼັງຈາກແກະຂອງແກະເຄື່ອງອີ່ຫຍັງແລ້ວ ແບບດີໃຈສຸດໆເລີຍທຸກຄົນເອີຍ ຝົນໃນຮອບຫຼາຍເດືອນເລີຍນະທຸກຄົນເນາະ ໃນຮອບຫຼາຍເດືອນອີ່ຫຼີ ທີ່ແບບວ່າແຮງສຸດໆເລີຍເນຍ. ມື້ເຊົ້ານີ້ກໍຕົກທຸກຄົນເນາະ ແຕ່ວ່າຕົກແປັບດຽວນີ້ແຫຼະ. ເບິ່ງຊົງແບບມີນານອນຢູ່ສັງກະສີທຸກຄົນເນາະ ຢູ່ສວນຢາງ ຄືວ່າຝົນຕົກຊາດໆ ແປັບດຽວໜ້າຢາງຮອດບໍ່ປຽກທຸກຄົນເອີຍ ເພາະວ່າແບບກຣີດຢາງ ວ່າຊິເຊົາກັນກຣີດຢາງ ວ່າສຸດທ້າຍໜ້າຢາງແບບຮອດບໍ່ປຽກເລີຍນະ. ວ້າ ຝົນຕົກແຮງຂະໜາດນັ້ນ ເບິ່ງຝົນພາເຂົ້າເຮືອນໝົດທຸກຄົນເອີຍ ຂະໜາດປຽກໝົດເລີຍອັນນີ້ນະ. ໂຕນີ້ເປັນຝົນຮົ່ວຈາກເທິງຫັ້ນເນາະ ເຂົ້າຄວາຍບໍ່ສົມສັກ ຄາລາບາວທຸກຄົນເນາະ. ໂອ້ ປຽກໝົດເລີຍ ຂະໜາດຟ້າລົມອີກທຸກຄົນ ຕົກບັກແຮງ ຄາດວ່າໜ້າຈະຕົກດົນຢູ່ເນາະທຸກຄົນເນາະ. ກໍມີແຮງຂະໜາດ ດຽວມື້ແລງຊິພາກັນໄປເລາະການຂຽດທຸກຄົນເອີຍ ຂຽດອອກແບບຫຼາຍແຮງເລີຍເບິ່ງນີ້ນະ ເພາະວ່າມັນຝົນຕົກລົງເນາະ. ຜູ້ໃດກໍດີໃຈເໝິດທຸກຄົນເອີຍ ໃຜກໍຢາກໃຫ້ຝົນຕົກເນາະ ເນື່ອງຈາກວ່າມັນບໍ່ຕົກຫຼາຍເດືອນແລ້ວນະທຸກຄົນ ແລ້ວມັນກໍເອົ້າຮ້ອນອີກຫັ້ນນະ ຢູ່ຍາກເນາະ. ຝົນຕົກຈັ່ງຊີ້ແລ້ວແບບອາກາດເຢັນຂະໜາດເລີຍນະ. ໂອ້ ບັກແຮງ ຕົກໃສ່ຢາງທຸກຄົນເນາະ ໃສ່ຢາງ ໃສ່ຫຍັງກໍມີແຮງ ຢາງກະຊົງກໍໜ້າຈະອອກແດ່ ເພາະວ່າຝົນຕົກໃສ່ ມັນແລ້ງດົນລະທຸກຄົນເອີຍ. ປາດ ກຣີດຢາງນີ້ແບບຍາກສຸດ ເພາະວ່າເຮົາຕ້ອງໄດ້ຄ່ອມໂປະທຸກຄົນເນາະ. ມື້ເຊົ້ານີ້ພໍ່ສົມສັກກໍໄດ້ກຣີດຢາງແຕ່ເຄິ່ງດຽວ ເນື່ອງຈາກວ່າຝົນມັນມາລະ ພໍ່ສົມສັກເຊົາທຸກຄົນເນາະ ແລ້ວມັນລົມແຮງເດ້ຫັ້ນນະ. ອູ້ ໃບກະຖິນ ໄປທຸກຄົນ ດຽວເຮົາຊິໄປເວົ້າເລື່ອງນັ້ນຕໍ່ເດີທຸກຄົນເນາະ. ໄປ ໄປເຂົ້າໃນຫ້ອງກ່ອນ ຮູ້ສຶກເຢັນ. ຫຼັງຈາກແກະເຄື່ອງແກະຂອງຫຍັງຮຽບຮ້ອຍທຸກຄົນເນາະ ຄືມ້ຽນເຄື່ອງອີ່ຫຍັງໄວ້ໝົດລະ ມີແຕ່ແບບ ດຽວຖ້າເອົາອີ່ຫຍັງແບບວ່າເບີດີ້ກໍຍັງບໍ່ຮູ້ໄປຫຼິ້ນທາງໃດທຸກຄົນເນາະ ດຽວຖ້າເບີດີ້ ຫຼືວ່າເດັກນ້ອຍເຂົາຈະມາ ແລ້ວກໍດຽວຊິແບ່ງພວກແກັບ ພວກປືນສີດນ້ຳອີ່ຫຍັງໃຫ້ເນາະ ເພາະວ່າຕອນນີ້ໜ້າຈະພາກັນນອນ ພວກກໍພາກັນໄປເລາະໄປຫຼິ້ນໃສແຫຼະ ມີແຕ່ໄທເກີເນາະ ໄທເກີກໍແບບຄອງຖ້າແຕ່ແກະກ່ອງຫັ້ນນະ. ຈະໄດ້ກໍໄດ້ແກະກ່ອງຟາມໄປໄທແລ້ວທຸກຄົນ ດຽວຊິມາເວົ້າເລື່ອງອັນນັ້ນທຸກຄົນເນາະ ກໍຄືແຜ່ນດິນໄຫວທຸກຄົນເນາະ ທີ່ແຜ່ນດິນໄຫວທີ່ປະເທດໄທທີ່ຜ່ານມາເມື່ອກີ້ເນາະທຸກຄົນເນາະ. ຄືມີນາເຫັນຂ່າວແບບ ເຫັນຂ່າວມີນາກໍເບິ່ງຢູ່ທຸກຄົນ ແຕ່ວ່າບໍ່ໄດ້ມີໂອກາດອອກມາເວົ້າທຸກຄົນເນາະ. ກໍຄື ໂອ້ຍ ເຫັນແບບ ໂອ້ ທຸກຄົນແບບຫຼາຍໆຄົນເນາະ ເຫັນແຕ່ແບບຕາມໂຊຊຽວທຸກຄົນເນາະ ຕາມໂຊຊຽວ ຕາມເນັດ ກໍຄືແບບ ບໍ່ວ່າຈະເປັນຕິກຕັອກ ເຟສບຸກ ຫຼືວ່າແອັບແດງ ພວກອີ່ຫຍັງຕ່າງໆເນາະ ຄືແບບເຫັນເຂົາເຈົ້າແບບໜີທີ່ແບບແຜ່ນດິນໄຫວທຸກຄົນເນາະ. ເພາະວ່າຢູ່ປະເທດໄທກໍຄືຈະມີຕຶກສູງຫຼາຍໆທຸກຄົນເນາະ ມີແຕ່ສຽງຈິ້ງຫຼີດ ເພາະວ່າຢູ່ປະເທດໄທຄືແບບຈະມີຕຶກສູງຫຼາຍທຸກຄົນເນາະ ສ່ຳທີ່ແບບມີນາໄປຫັ້ນນະ ແບບແທບທົ່ວແບບແຖວກຸງເທບ ແຖບອີ່ຫຍັງທຸກຄົນເນາະ ແທບຈະແບບເປັນຕຶກສູງໆໝົດເລີຍຫັ້ນນະ. ແມ່ນແບບແທບຈະເປັນຕຶກສູງໆຫຍັງໝົດເລີຍ ກໍແບບເປັນຕາຢ້ານອີ່ຫຼີທຸກຄົນ ທີ່ແບບແຜ່ນດິນໄຫວຫັ້ນນະ. ມີນາກໍຫາກໍເຄີຍມາໄດ້ຍິນເລີຍທຸກຄົນ ທີ່ແບບກໍເຄີຍມີຢູ່ນະ ແຕ່ວ່າດົນໆມາແຮງທຸກຄົນເນາະ ແບບຫຼາຍປີລະ ທີ່ແບບວ່າແຜ່ນດິນໄຫວຫັ້ນນະ ມັນໜ້າຈະແບບຫຼາຍຮ້ອຍປີລະບໍ ເພາະວ່າມາເຫັນມື້ນັ້ນທຸກຄົນ ແບບ ກໍແບບຕົກໃຈແຮງທຸກຄົນ ວ່າ ປ້າ ມີແຜ່ນດິນໄຫວ ກໍຄືມີພີ່ FC ທີ່ຄອມເມັນມາຖາມມາຢູ່ວ່າ ທີ່ປະເທດໄທເກີດແຜ່ນດິນໄຫວ ທີ່ລາວມີແບບມີຜົນກະທົບ ມີອະໄລໄໝ? ກໍຢູ່ລາວກໍມີທຸກຄົນເນາະ ແຕ່ວ່າໜ້າຈະເປັນແຖວນະຄອນຫຼວງເນາະທຸກຄົນເນາະ ແຕ່ວ່າມັນກໍອາດຈະບໍ່ແຮງເທົ່າຢູ່ປະເທດໄທທຸກຄົນເນາະ ອາດຈະບໍ່ແຮງເທົ່າຢູ່ແຖວກຸງເທບອີ່ຫຍັງຫັ້ນ ເພາະວ່າໜ້າຈະມາແຕ່ແບບໂຊນໆມັນໜ້ອຍດຽວທຸກຄົນເນາະ ທີ່ວ່າຂະຫຍັບຂະເຍື່ອນອີ່ຫຍັງ ແຕ່ວ່າຢູ່ໄທນີ້ກໍຄືແບບຍຸງ ໂອ້ຍ ຍຸງຫຼາຍແຮງທຸກຄົນ ແຕ່ວ່າຢູ່ໄທກໍຄືແບບໜັກແຮງທຸກຄົນເນາະ ທີ່ວ່າຕຶກໂຕນັ້ນຖະຫຼົ່ມຫັ້ນນະ ແບບ ໂອ້ ເປັນຕາຢ້ານແຮງທຸກຄົນ. ກໍຄືແບບມີຫຼາຍຄົນທຸກຄົນເນາະ ມີຫຼາຍແຮງງານທີ່ແບບເຂົາເຈົ້າໄປເຮັດວຽກຢູ່ຫັ້ນ ກໍເປັນຄົນລາວເນາະ ເປັນລາວ ເປັນພະມ້າ ແລ້ວກໍຈະເປັນໄທອີ່ຫຍັງແຫຼະທຸກຄົນເນາະ ທີ່ວ່າເຫັນອອກຂ່າວມາເນາະ ມີນາກໍຕິດຕາມ ມີນາກໍເບິ່ງຢູ່ ແຕ່ແບບ ໂອ້ ຕາອີ່ຕົນແຮງທຸກຄົນ ແບບເອົາງ່າຍໆ ແບບຕ່າງຄົນຕ່າງໜີເອົາຊີວິດລອດເນາະທຸກຄົນເນາະ ແຕ່ວ່າຕຶກແບບມັນຖະຫຼົ່ມ ມັນກະທັນຫັນຫັ້ນນະ ແລ້ວກະແຜ່ນດິນໄຫວ ມັນກະແບບຄ່ອນຂ້າງທີ່ຈະແຮງຢູ່ເນາະທຸກຄົນ. ບາງຄົນກະແບບຮອດຕອນນັ້ນມາແບບ ຖ້າແບບເປັນມີນາທຸກຄົນເນາະ ອ້າຍ ຖ້າມີນາແບບເຫັນຂ່າວກໍຍັງວ່າແບບຕົກໃຈແຮງທຸກຄົນ ແຕ່ວ່າອັນນີ້ແບບ ຊົ່ວແບບວ່າຄົນທີ່ຢູ່ ຄົນທີ່ແບບເຈີກັບແຜ່ນດິນໄຫວອີ່ຫຼີທຸກຄົນເນາະ ກໍຄືແບບ ຄືຊິຕົກໃຈແຮງແມ່ນຫຍັງ ແບບຊິບໍ່ ແບບເຮັດຫຍັງຊີ້ທຸກຄົນ ແບບມັນບໍ່ເຄີຍເຈີທຸກຄົນເນາະ ທີ່ແບບເຫັນເປັນຂ່າວເປັນຫຍັງກັນມາ ແບບເຂົາເຈົ້າຄິດວ່າແບບວ່າເປັນວິນ ແບບເມົາຫົວ ແບບຄືຊິແບບເປັນວິນ ຄືຊິເປັນລົມຫັ້ນນະທຸກຄົນ. ເພາະວ່າຢູ່ໄທມັນກໍບໍ່ເຄີຍເກີດແຜ່ນດິນໄຫວທຸກຄົນເນາະ. ສ່ວນຫຼາຍກໍແບບຊິເປັນແບບຢູ່ຕ່າງປະເທດຫຍັງ ປະເທດອື່ນຈັ່ງຊີ້ນະ ແຕ່ແບບອັນນີ້ມາເກີດຂຶ້ນຢູ່ປະເທດໄທ ແລ້ວກໍໃກ້ໆຄຽງ ແລ້ວກໍລາວກໍແບບໄດ້ຜົນກະທົບໜ້ອຍດຽວທຸກຄົນເນາະ. ແຕ່ວ່າໄທນີ້ແບບໜັກແຮງ ໜັກຈົນເຖິງຂັ້ນແບບຕຶກຖະຫຼົ່ມ ຈົນແບບມີຄົນເສຍເນາະທຸກຄົນເນາະ ຈົນແບບມີຄົນເສຍ ມີຄົນອັນນັ້ນ ກໍແບບ ຕໍ່ທຸກຄົນ ແບບມີຜົນກະທົບອີ່ຫຍັງຫຼາຍຢ່າງທຸກຄົນເນາະ. ເອົາງ່າຍແບບທົ່ວກຸງເທບເລີຍນະທຸກຄົນ ທົ່ວກຸງເທບເລີຍ ແບບວ່າ ອູ້ ແບບນີ້ນະ ເຫັນຕຶກຖະຫຼົ່ມທຳອິດເນາະ ທີ່ວ່າມີຄົນເຂົາເຈົ້າ ທີ່ວ່າມີຄົນເຂົາເຈົ້າຈັບຄລິບໄດ້ທຸກຄົນເນາະ ທີ່ວ່າຈັບພາບໄດ້ຫັ້ນນະ ແບບຕອນທີ່ຕຶກກຳລັງຖະຫຼົ່ມລົງມາເນາະ ອູ້ ເປັນຕາຢ້ານອີ່ຫຼີທຸກຄົນ ອີ່ຫຼີເລີຍ. ເອົາງ່າຍແບບຕອນນັ້ນ ໃຜທີ່ແບບວ່າເອົາຕົວລອດໄດ້ ຄືເອົາຕົວລອດໄປກ່ອນເລີຍ. ມີຫຼາຍຄົນເນາະ ທີ່ແບບເປັນຄູ່ທຸກຄົນເນາະ ເພາະວ່າແບບມັນເປັນໄຊງານເນາະ ຢູ່ຕຶກເປັນຢູ່ໄຊງານຢູ່ຫຍັງຫັ້ນນະ ກໍແບບບາງເທື່ອກໍເຮັດຢູ່ຄົນລະໝ່ອງ ຢູ່ຄົນລະທີ່ເນາະ ແບບຜູ້ໃດທັນເອົາຕົວລອດກໍທັນເອົາຕົວລອດກ່ອນເນາະ. ແບບຫຼາຍຄົນນີ້ນະ ເບິ່ງຂ່າວແບບ ອູ້ ທຸກຄົນແບບເສົ້າໃຈໄປນຳເລີຍ ເສົ້າໃຈໄປນຳ ແບບວ່າ ແບບຕັ້ງໃຈແບບມາຫາເງິນທຸກຄົນເນາະ. ເອົາງ່າຍໆກໍຄືແບບເລື່ອງແບບນີ້ກໍບໍ່ມີໃຜຢາກໃຫ້ເກີດຂຶ້ນທຸກຄົນເນາະ ເພາະວ່າມັນເປັນໄພທຳມະຊາດເນາະ ມັນກໍບໍ່ມີໃຜຢາກໃຫ້ເກີດຂຶ້ນ ມັນເປັນແບບ ມາແບບກະທັນຫັນເກີນໄປຫັ້ນນະທຸກຄົນ. ໂອ້ ຫຼາຍໆຄົນທີ່ແບບໄປເຮັດວຽກເຮັດງານຫັ້ນ ກໍແບບຕັ້ງໃຈທີ່ແບບຈະໄປຫາເງິນທຸກຄົນເນາະ ແບບຈຸນເຈືອລ້ຽງຄອບຄົວ. ບາງຄົນກໍແບບໄປເປັນຄູ່ ໄປເປັນຄອບຄົວຈັ່ງຊີ້ເນາະ. ແບບພໍແຜ່ນດິນໄຫວ ພໍແບບຕຶກຖະຫຼົ່ມ ກໍຄືແບບຫາກັນບໍ່ເຈີເລີຍທຸກຄົນເນາະ. ເຫັນຂ່າວແລ້ວແບບເສົ້າໃຈນຳແຮງເລີຍທຸກຄົນ. ແລ້ວກໍແບບມີເຄນາຍທຸກຄົນເນາະ ທີ່ວ່າເປັນໝາຫັ້ນນະ ໂອ້ ໜ້າມັກແຮງ ທີ່ແບບວ່າໄປດົມໄປຊອຍທຸກຄົນເນາະ ໄປດົມກິ່ນ ໄປຫາຄົນເນາະ ຫາຄົນທີ່ແບບລອດຊີວິດອີ່ຫຍັງຈັ່ງຊີ້ນະ. ແຕ່ວ່າແບບຕຶກມັນຖະຫຼົ່ມມາແບບຈັ່ງຊັ້ນເລີຍທຸກຄົນ ແບບຫາຄົນບໍ່ເຫັນເລີຍຫັ້ນນະ. ບາງຄົນທີ່ແບບວ່າ ມີນະ ເຫັນຄລິບໜຶ່ງທີ່ແບບຜູ້ປະສົບໄພທີ່ແບບຄົນບາດເຈັບ ເຂົາເຈົ້າແບບຍ່າງຂຶ້ນມາເອງເລີຍຫັ້ນນະ ທີ່ວ່າຍ່າງຂຶ້ນມາ ເອົາຂຶ້ນມາຈາກຕຶກທີ່ມັນຖະຫຼົ່ມຫັ້ນນະທຸກຄົນ. ແບບເຫັນວ່າ ປ້າ ແບບເຂົາເຈົ້າແບບເອົາຕົວລອດໄດ້ເສີຍທຸກຄົນເນາະ ທີ່ແບບຕຶກມັນຖະຫຼົ່ມລົງໄປແລ້ວແບບຈັກຊິແບບໃຈຫາຍ ຈັກຊິເປັນຈັ່ງໃດ ແຕ່ວ່າພະຍາຍາມທີ່ເອົາຕົວລອດ ພະຍາຍາມເອົາຕົວເອງຂຶ້ນມາຈາກກອງຫັ້ນນະທຸກຄົນເນາະ. ໜ້າເບິ່ງໜ້ອຍແບບ ປາດ ຂະໜາດແບບວ່າເຮົາແບບຢູ່ທາງນີ້ທຸກຄົນເນາະ ເຮົາແບບ ເຮົາບໍ່ໄດ້ຮັບຜົນກະທົບອີ່ຫຍັງ ເຮົາຍັງແບບຮູ້ສຶກແບບວ່າໃຈຫາຍໃຈຫວິວໄປນຳເລີຍທຸກຄົນ. ເຫັນຂ່າວແບບຫຼາຍແຮງທຸກຄົນເນາະ ມີນາເບິ່ງຕາມແບບ ຕາມອັນໂຊຊຽວ ຕາມແບບພວກຕິກຕັອກອີ່ຫຍັງ ຄືແບບຄົນລົງຫຼາຍແຮງ. ບາງຄົນກໍບໍ່ຮູ້ວ່າແຜ່ນດິນໄຫວ ບາງຄົນກໍຢູ່ຕາມແບບຢູ່ຕາມຕຶກ ຢູ່ຕາມແບບທີ່ວ່າເປັນຄອນໂດສູງໆທຸກຄົນເນາະ. ກໍມີຕຶກໂຕໜຶ່ງທີ່ວ່າເປັນຕຶກມະຫານະຄອນບໍ່ທຸກຄົນ ທີ່ມີນາໄປຂຶ້ນເນາະ ຕຶກໂຕນັ້ນກໍສູງແຮງເລີຍທຸກຄົນເນາະ. ທີ່ແບບພໍແບບແຜ່ນດິນໄຫວກໍແບບຄົນກໍລົງມາແບບທີ່ວ່າມັນມີຄອນໂດຢູ່ເທິງຫັ້ນເນາະ ຄົນແລ່ນລົງມາແບບຫຼາຍແຮງ. ເພາະວ່າຈັງຫວະນັ້ນກໍຄືແບບຈັບອີ່ຫຍັງໄດ້ ເອົາອີ່ຫຍັງໄດ້ ກໍຄືເອົາແຕ່ຢ່າງນັ້ນລົງມາເລີຍທຸກຄົນ. ບໍ່ໄດ້ຫຍັງກໍຄືບໍ່ເອົາເລີຍ ເພາະວ່າເອົາຊີວິດໃຫ້ມັນລອດກ່ອນຫັ້ນນະ. ທຸກຄົນ ຍຸງຫຼາຍ. ກະແບບມາເຈີຂ່າວອັນນີ້ອີກ ກໍຄືໜ້າຈະມີມາອີກທຸກຄົນເນາະ ເພາະວ່າຢູ່ແຖວພຸ້ນເນາະ ທີ່ວ່າຈຸດເລີ່ມຕົ້ນກໍຄືຍັງບໍ່ທັນເຊົາເນາະທຸກຄົນເນາະ. ນີ້ເຂົາເຈົ້າວ່າອີກປະມານ 2-3 ເດືອນທຸກຄົນເນາະ ເພາະວ່າໜ້າຈະມາທາງລາວ ທີ່ວ່າເປັນພວກທາງເໜືອທຸກຄົນເນາະ ທາງເຂດເໜືອ ເປັນຫຼວງພະບາງ ເປັນໄຊຍະ ເປັນຜົ້ງສະຫຼອກສະຫຼີຫຍັງຫັ້ນນະ. ເຫັນຂ່າວກໍຈະມາແບບ ປາດ ຊິເປັນຈັ່ງໃດເນາະ ຄຶດຢ້ານຢູ່ທຸກຄົນ ວ່າເຂົາເຈົ້າລະບຸມາເລີຍເນາະ ວ່າແບບເປັນເຂດໃດເຂດໃດຫັ້ນນະ. ແຕ່ວ່າເຮົາກໍບໍ່ໄດ້ແບບອັນນັ້ນ ແຕ່ວ່າກໍຕຽມຕົວໄວ້ຊື່ ເພາະວ່າເປັນຂ່າວທີ່ແບບເຂົາເຈົ້າມາອີ່ຫຼີຫັ້ນນະທຸກຄົນ. ແຕ່ວ່າຕອນທີ່ເກີດຂຶ້ນຢູ່ກັນປະເທດໄທທຸກຄົນເນາະ ຄືວ່າແບບບໍ່ທັນ ບໍ່ເຫັນຂ່າວອີ່ຫຍັງເລີຍຫັ້ນນະ ຢູ່ຊື່ກໍແບບມາກະທັນຫັນເລີຍຫັ້ນນະ ກໍເລີຍບໍ່ມີໃຜໄດ້ຕຽມໂຕເນາະ. ແຕ່ວ່າອັນນີ້ແບບພໍເກີດຈັ່ງຊັ້ນມາແລ້ວແບບໄດ້ຍິນວ່າແບບຊິມາທາງລາວ ກໍແບບເຂົາເຈົ້າກໍເຕືອນອີ່ຫຍັງມາໄວ້ເນາະ ກໍອາດຈະແບບຕຽມໂຕອີ່ຫຍັງໄວ້. ແຕ່ວ່າໜ້າອີກປະມານ 2-3 ເດືອນທຸກຄົນເນາະ ເຂົາເຈົ້າບອກວ່າໃຫ້ຖ້າເບິ່ງ ໃຫ້ຖ້າເບິ່ງຢູ່ວ່າຊັ້ນ ເພາະວ່າຢູ່ທາງນັ້ນກໍຍັງແບບຍັງຮຸນແຮງຢູ່ນະ. ແຕ່ວ່າຢູ່ປະເທດໄທນີ້ທຸກຄົນຍັງແບບຕາມຫາຄົນສູນຫາຍຍັງບໍ່ທັນເຈີທຸກຄົນເນາະ. ຝາກເປັນກຳລັງໃຈໃຫ້ພີ່ໆທຸກຄົນເລີຍທຸກຄົນ. ແລ້ວກໍເສຍໃຈນຳອີ່ຫຼີເນາະ ສຳລັບຄົນທີ່ແບບສູນເສຍຄົນໃນຄອບຄົວ ຫຼືວ່າເສົາຫຼັກອີ່ຫຍັງໄປເນາະທຸກຄົນ. ເພາະວ່າເຫດການຄັ້ງນີ້ແບບໃຫຍ່ຫຼວງອີ່ຫຼີເນາະທຸກຄົນ ໃຫຍ່ຫຼວງອີ່ຫຼີເລີຍ. ນ້ຳຖ້ວມອີ່ຫຍັງກໍຍັງແບບຍັງພໍມາພໍອັນນັ້ນໄດ້ທຸກຄົນເນາະ ແຕ່ວ່າແຜ່ນດິນໄຫວນີ້ມາແລ້ວແບບມັນເຄື່ອນລົງໝົດເລີຍຫັ້ນນະ. ມັນບໍ່ສາມາດທີ່ແບບເຮົາຊິຕັ້ງໂຕຫຍັງທັນມາໄດ້ເລີຍຫັ້ນນະ ມາແບບກະທັນຫັນອີ່ຫຼີ. ຕອນນັ້ນກໍແບບ ຕອນນັ້ນກໍນ້ອງຕຸກກໍຍັງຢູ່ບ້ານຢູ່ເນາະທຸກຄົນເນາະ ແຕ່ວ່າຢູ່ລາວກໍມີແຕ່ທາງ ຄືຈັ່ງມີນາວ່າຢູ່ແຖວນັ້ນເນາະ ແຕ່ວ່າມາທາງບ້ານພີ້ກໍຄືບໍ່ໄດ້ມີຜົນກະທົບອີ່ຫຍັງເລີຍທຸກຄົນ ບໍ່ໄດ້ຮູ້ເລື່ອງອີ່ຫຍັງເລີຍເນາະ ມີແຕ່ຢູ່ທາງວຽງ ຢູ່ທາງນະຄອນຫຼວງພຸ້ນ. ງານນີ້ຄືແບບຖ້າເບິ່ງຂ່າວຢ່າງດຽວ ເພາະວ່າຂ່າວເຂົາເຈົ້າມາປຸບ ຄືຈັ່ງຮູ້ວ່າ ໂອ້ ເປັນແຜ່ນດິນໄຫວເນາະ ຈັ່ງຊັ້ນຈັ່ງຊີ້ຫັ້ນນະ. ກໍນ້ອງຕຸກໂສກັນຢູ່ທຸກຄົນວ່າ ປາດ ແບບເຫັນຕຶກເຂົາເຈົ້າຖະຫຼົ່ມແບບເປັນຕາຢ້ານແຮງ ເພາະວ່າຕຶກສູງແຮງອີ່ຫຼີທຸກຄົນ ຢູ່ປະເທດໄທນະ ມີແຕ່ຕຶກສູງໆເນາະ ມັນກະບາງຕຶກກໍແບບຢູ່ມາດົນ ບາງຕຶກກໍແບບຫາກະສ້າງຊີ້ນະທຸກຄົນເນາະ ທີ່ມັນຂະເຍີ້ນເຄື່ອນ ເພາະວ່າມັນແຮງແຮງເນາະທຸກຄົນເນາະ ມັນກໍເລີຍເຮັດໃຫ້ແບບບາງໂຕທີ່ແບບ ບາງໂຕທີ່ມັນບໍ່ຖະຫຼົ່ມ ມັນບໍ່ຫຍັງ ມັນກໍແບບອາດຈະມີຮອຍຮ້າວຮອຍແຕກເນາະທຸກຄົນ ເພາະວ່າຄັນຖ້າວ່າຢູ່ລາວເຮົາກໍຢູ່ແຖວນະຄອນຫຼວງ ມັນກໍບໍ່ຄ່ອຍມີຕຶກສູງຫຼາຍທຸກຄົນ ຕຶກສູງມັນກໍແບບສູງ ກໍມັນກໍບໍ່ໄດ້ສູງແຮງເນາະ ທຳມະດາຫັ້ນນະ ມັນກໍອາດຈະບໍ່ໄດ້ຮັບຜົນກະທົບອີ່ຫຍັງຫຼາຍເນາະ. ແຕ່ວ່າຢູ່ໄທນີ້ຍອມຮັບເລີຍວ່າຕຶກສູງຫຼາຍໆ ໄປແບບຫຼຽວໄປເຫັນ ຮູ້ສຶກວ່າແບບເປັນຕຶກມາເລີຍທຸກຄົນເນາະ ທີ່ມີນາໄປທ່ຽວກຸງເທບຫັ້ນນະ ໃຄແຕ່ແບບບໍ່ຄ່ອຍມີແບບ ໃຄແຕ່ວ່າບໍ່ຖະຫຼົ່ມອີ່ຫຍັງຫຼາຍເນາະທຸກຄົນ ມີແຕ່ແບບຮອຍແຕກຮອຍຮ້າວອີ່ຫຍັງຫັ້ນນະ ກໍສາມາດສ້ອມແຊມໄດ້ ແຕ່ວ່າມັນຖະຫຼົ່ມແຕ່ຕຶກໂຕນັ້ນຫັ້ນເນາະທຸກຄົນ ແຕ່ວ່າກໍສູງອີ່ຫຼີ ເພາະວ່າມີນາເຫັນຄລິບໂຕນັ້ນທີ່ແບບວ່າເສົາມັນແຕກອອກເລີຍເນາະທຸກຄົນເນາະ ເສົາໂຕນັ້ນແຕກອອກແບບຄລຸບລົງເລີຍຫັ້ນນະ ປາດ ຄົນກໍແບບໄປຢືນເບິ່ງ ພໍດີເຂົາເຈົ້າໄປຈັບພາບໄດ້ອີ່ຫຼີເລີຍທຸກຄົນເນາະ ພໍດີຈັບພາບໄດ້ເຕັມໆ ຕອນທີ່ມັນກຳລັງຖະຫຼົ່ມຫັ້ນນະ ອາດຈະມີແບບເຄື່ອງເສຍຫາຍອີ່ຫຍັງຫຼາຍຢ່າງເລີຍເນາະ ແລ້ວກໍເປັນພວກລົດທີ່ພວກອີ່ຫຍັງທີ່ແບບວ່າເສົາມັນແຮງເນາະທຸກຄົນເນາະ ແລ້ວກໍມັນເຄື່ອນໄປຖືກລົດຖືກຫຍັງ ກໍເຮັດລົດເປເສຍຫາຍເນາະ ເສຍຫາຍຫຼາຍຢ່າງເລີຍ. ບາງຄົນກໍໃຄແຕ່ວ່າເອົາແບບ ເອົາຊີວິດຕົວເອງລອດໄປກ່ອນທຸກຄົນເນາະ ເຄື່ອງອີ່ຫຍັງຄືແບບບໍ່ເອົາເລີຍ ແລ້ວກໍມາເຫັນຄລິບທີ່ແບບເປັນທີ່ວ່າຢູ່ຄອນໂດທີ່ເຂົາເຈົ້າບໍ່ໃຫ້ລ້ຽງໝາລ້ຽງແມວທຸກຄົນເນາະ ຕາມນິຕິອີ່ຫຍັງແບບ ຄົນອຸ້ມໝາອຸ້ມແມວລົງມາຫຼາຍແຮງທຸກຄົນເນາະ ບາງຄົນກໍແບບໄປເອົາໝາຜູ້ອື່ນ ເອົາແມວຜູ້ອື່ນຈັບລົງມາ ມັນຕົກໃຈແຮງທຸກຄົນເນາະ ເອົາງ່າຍໆແບບເຮັດຫຍັງບໍ່ຖືກເລີຍຫັ້ນນະ. ຖ້າເປັນມີນາກໍຄືຊິງົງຢູ່ເດ້ ງົງວ່າ ອ້າວ ຫຍັງຄືເປັນຈັ່ງຊັ້ນຈັ່ງຊີ້ ພໍດີມາຖືກຍາມທຸກຄົນເນາະ ໃຄແຕ່ວ່ານ້ຳນີ້ມັນເດືອນ 3 ເດືອນ 4 ດຽວແບບ ຕອນນັ້ນກໍແບບຍາມຝົນມາທຸກຄົນເນາະ ຕ້ອງມາລຸ້ນອີກວ່າທັງໝົດຝົນຕົກແຮງ ຝົນຕົກໜັກກະອາດຈະເກີດໄພນ້ຳຖ້ວມໄພອີ່ຫຍັງມາ ເພາະວ່າຢູ່ປະເທດໄທກະນ້ຳຖ້ວມແບບແທບຈະທຸກປີເລີຍທຸກຄົນເນາະ ນ້ຳຖ້ວມແບບແທບທຸກປີເລີຍ. ແຕ່ວ່າມາປີເມື່ອກີ້ເນາະ ມາປີ 2567 ກໍຄືແບບໜັກແຮງທຸກຄົນ ທີ່ວ່ານ້ຳຖ້ວມໜັກຫັ້ນນະ ແບບໄປທຸກໆພາກສ່ວນເລີຍເນາະ. ລາວເຮົານີ້ກໍຖ້ວມ ແຕ່ມັນກໍແບບຖ້ວມແຕ່ທາງເຂດພຸ້ນທຸກຄົນເນາະ ທີ່ວ່າໃກ້ໆນ້ຳຫຍັງຫັ້ນນະ. ປີກາຍນີ້ມີນາກໍລຸ້ນຢູ່ວ່າ ຢູ່ບ້ານມີນາ ເພາະວ່າມັນຕິດກັບນ້ຳຂອງເດ້ທຸກຄົນ ຄືຈັ່ງທຸກຄົນເຫັນແຫຼະ ຈັກສົ້ນຈັ່ງຊີ້ກັນເລີຍຫັ້ນນະ. ຂະໜາດວ່າແບບນ້ຳຖ້ວມ ໄດ້ຍິນຂ່າວນ້ຳຖ້ວມຢູ່ປະເທດໄທ ຖ້ວມຢູ່ເຂດອື່ນຊີ້ ເຮົາກໍຍັງແບບຢ້ານເລີຍກໍລະທຸກຄົນ ຕົກໃຈວ່າຢ້ານບ້ານຢ້ານເມືອງເຮົາເນາະ. ແຕ່ອັນນີ້ມາແບບມາແຜ່ນດິນໄຫວຈັ່ງຊີ້ນະ ເຂົາເຈົ້າລະບຸໄວ້ເລີຍວ່າເປັນຢູ່ເຂດຫຼວງພະບາງເນາະທຸກຄົນເນາະ ແຕ່ບໍ່ຮູ້ວ່າມັນຊິໄປຕົກຢູ່ເຂດໃດແດ່ເນາະ ຮູ້ແຕ່ວ່າຢູ່ຫຼວງພະບາງ ເປັນໄຊຍະບູລີເນາະທຸກຄົນ ແຖວໄຊຍະ ພວກເຂດເໜືອອີ່ຫຍັງຫັ້ນນະ ໃຫ້ເຂົາເຈົ້າຕຽມຕົວໄວ້ ແຕ່ວ່າເຮົາກໍຕ້ອງຖ້າເບິ່ງອີກເທື່ອໜຶ່ງທຸກຄົນເນາະ. ບາງເທື່ອແບບມັນຮຸນແຮງ ມັນກໍອາດຈະມາກ່ອນ ຫຼືວ່າອາດຈະມາຫຼັງ ຫຼືບາງເທື່ອມັນກໍອາດຈະບໍ່ມາເລີຍທຸກຄົນເນາະ. ໄພທຳມະຊາດເຮົາຫຼີກລ່ຽງມັນບໍ່ໄດ້ອີ່ຫຼີທຸກຄົນ ເຮົາຫຼີກລ່ຽງມັນບໍ່ໄດ້ເລີຍເນາະ ຕ້ອງແບບຖ້າຮັບມືຢ່າງດຽວຫັ້ນນະ ຖ້າຮັບມື ຖ້າຮັບອີ່ຫຍັງຢ່າງດຽວເນາະທຸກຄົນ. ອຸ້ຍ ແຕ່ວ່າຢູ່ເຂດອື່ນທຸກຄົນເນາະ ແບບຢູ່ປະເທດໄທ ຢູ່ທາງອື່ນ ຢູ່ພາກສ່ວນອື່ນນີ້ ມັນກໍອາດຈະບໍ່ຖືກເນາະ ແຕ່ວ່າໂດຍກົງເລີຍ ໂດຍຕົງເລີຍກໍຄືຈະເປັນກຸງເທບເນາະທຸກຄົນເນາະ ໃຈກຸງເທບເລີຍ ທີ່ແບບອັນນັ້ນຫັ້ນນະ ມີຫຼາຍຢ່າງທີ່ວ່າເປັນຕຶກມະຫານະຄອນທຸກຄົນເນາະ ແຕ່ວ່າແຂງແຮງອີ່ຫຼີເດ້ທຸກຄົນ ໄປເບິ່ງເນາະ ມັນມີແຕ່ແບບຈຸດລາວອີ່ຫຍັງຊື່ໆເນາະ ແຕ່ວ່າ ປ້າ ເຂົາເຈົ້າເຮັດແບບສູງແຮງຫັ້ນນະ ແລ້ວກໍເປັນຕຶກໂຕທີ່ມັນສູງອັນດັບໜຶ່ງຫັ້ນນະ ກໍຖືວ່າແບບເຂົາເຈົ້າແບບທົນທານອີ່ຫຼີທຸກຄົນ ແຕ່ວ່າມັນກໍຍັງມີຮອຍຮ້າວຮອຍແຕກອີ່ຫຍັງເນາະ. ດຽວນີ້ມີນາກໍຕິດຕາມຂ່າວຕະຫຼອດຢູ່ ທີ່ວ່າຂ່າວເຂົາເຈົ້າຫາຄົນຊອກຄົນນະທຸກຄົນ ຍັງແບບບາງຄົນກໍແບບຄ້ອງຖ້າ ແບບຖ້າປາຕິຫານ ມີຄວາມຫວັງວ່າ ວ່າຊິລອດບໍ່ລອດຈັ່ງຊີ້ເນາະ ແຕ່ວ່າເຫັນເຂົາເຈົ້າຄົນລາວກໍແບບ ຄົນລາວກໍໄປເສຍຢູ່ຫັ້ນກໍຫຼາຍເຕີບນະທຸກຄົນເນາະ ອາດຈະແບບມີຫຼາຍຄົນເລີຍທີ່ເສຍຢູ່ຫັ້ນເນາະ. ແຕ່ວ່າເທົ່າທີ່ເຂົາເຈົ້າມີນາເບິ່ງຂ່າວມາກໍແບບລຸ້ນໄປນຳຢູ່ທຸກຄົນ ຖ້າໃຜແບບເຈີຄົນທີ່ແບບຍັງມີຊີວິດຢູ່ກໍແບບດີໃຈນຳເຂົາເຈົ້າແຮງ ແຕ່ວ່າໃຜແບບເສຍຊີວິດ ອາດຈະແບບໜີບໍ່ທັນ ອາດຈະແບບອັນຫັ້ນໆນີ້ໆຈັ່ງຊີ້ເນາະ ກໍເສຍໃຈນຳເດີທຸກຄົນເດີ. ກໍຝາກເປັນກຳລັງໃຈໃຫ້ພວກພີ່ໆທີ່ແບບຄົ້ນຫາເລີຍເນາະ ກະຂໍເປັນກຳລັງໃຈໃຫ້ທຸກຄົນເນາະ ທີ່ວ່າປະສົບໄພທຳມະຊາດຄັ້ງນີ້ທຸກຄົນເນາະ ປະສົບໄພແຜ່ນດິນໄຫວເນາະ. ຢ່າງໜ້ອຍກໍແບບ ເອົາງ່າຍໆ ຄືແບບຢ້ານເລີຍທຸກຄົນເນາະ ຢ້ານແບບລະແວງຢູ່ຕະຫຼອດເລີຍບັດນີ້ຫັ້ນນະ ເພາະວ່າເຮົາເຈີມາເທື່ອໜຶ່ງແລ້ວເດ້ ເພາະວ່າມັນຍັງມີມາຕໍ່ອີກຈັ່ງຊີ້ເນາະ. ມາ ທຸກຄົນເອີຍ ດຽວຊິຂໍໂຕໄປເຮັດວຽກແລ້ວທຸກຄົນເນາະ ກໍມາເວົ້າປະມານນີ້ແຫຼະ ເທົ່າທີ່ມີນາຮູ້ເນາະ. ໃຜທີ່ແບບຮູ້ເພີ່ມເຕີມ ຮູ້ຫຼາຍກວ່ານີ້ກໍສາມາດຄອມເມັນບອກມີນາໄດ້ທຸກຄົນເນາະ. ອັນໃດທີ່ແບບມີນາເວົ້າຜິດພາດໄປກໍຂໍໂທດນຳ ເພາະມີນາກໍເບິ່ງຂ່າວທີ່ເຂົາເຈົ້າ ເບິ່ງຂ່າວເບິ່ງຫຍັງທີ່ເຂົາເຈົ້າເອົາລົງຕາມໂຊຊຽວຊື່ໆເນາະ. ຄລິບນີ້ຊິຂໍໂຕລາໄປທຸກຄົນເລີຍ. ຮ້ອນແຮງເນາະທຸກຄົນ ຢູ່ລ່ອງຊານນີ້ນະ ເນື່ອງຈາກວ່າຝົນມັນຕົກມາ ມັນກໍເລີຍວ່າຮ້ອນໆເນາະ. ຝົນຕົກຕອນຫວ່າງເຊົ້າ ຫວ່າງແລງມາແລ້ວແບບຟ້າແດດຫັ້ນນະ ຮ້ອນແຮງ. ດຽວຄລິບນີ້ຊິໄດ້ຂໍໂຕລາໄປກ່ອນລະ. ຈັ່ງໃດກໍຝາກທຸກຄົນກົດໄລ ກົດແຊ ກົດຕິດຕາມ ເພື່ອເປັນກຳລັງໃຈໃນການເຮັດຄລິບຕໍ່ໄປແດ່ເດີ. ສຳລັບຄລິບນີ້ມີນາຂໍໂຕລາໄປກ່ອນ ໄວ້ເຈີກັນຄລິບໜ້າ. ສະບາຍດີ ບາຍບາຍ.